ਵੇਚ ਵਸੋ। ਅੱਲਾਹ ਤਾਕੋ ਬਰਬਾਦ ਕਰੇ, ਅੱਲਾਹ ਭਾਵੇਂ ਕਿਆ ਬਚ ਗਏ, ਮੁਸਲਮਾਨਾਂ ਦਾ ਬਰਬਾਦ ਥੀ ਨਾ ਪੰਡਰੂ ਜ਼ਿਲੇ। ਸੁੱਤੇ ਹੋਏ ਕੇ ਦੇਖੋ ਤੇ ਕਿਆ ਬਚ ਗਏ, ਤਬਾਹ ਥੀ ਗਏ, ਬਰਬਾਦ ਥੀ ਗਏ। ਤੋ ਖੁਦਾ ਹਲਾਕ ਕਰੇ ਸੀ ਅੱਲਾਹ ਭਾਵੇਂ ਕਿਆ ਬਚ ਗਏ, ਮਗਰ ਜ਼ੁਲਮ ਥੀ ਦਿਲ ਮੁਸਲਮਾਨਾਂ ਤੇ। ਦਾ ਫਿੱਕਾ ਠਾਣਾ ਪੈਣਾ ਆਪਾਂ। ਦਿਲ ਦੇ ਫਿੱਕਾ ਢਾਣਾ ਪਾਣ ਕੇ ਦੇਖੋ। ਗਰੀਬੀ ਦੇ ਘਰ ਠਾਣਾ ਪੈਣਾ, ਗਰੀਬੀ ਦੇ ਘਰ, ਗਰੀਬ ਆਵਾਮ ਲੁੱਟਦੀ ਪਈ। ਜ਼ੁਲਮ ਥੀ ਨਾ ਪਾ, ਕਿੱਥੇ ਗਏ ਵੇ ਤੁਸੀਂ? ਦੇਖੋ ਤੇ ਸਹੀ ਹੁਣ। ਤਬ ਤਾਂ ਵਾਸਤੇ ਹਕੂਮਤ ਨੂੰ ਬਣਾਇਆ ਸੀ। ਪਰੋ ਖੜ, ਪਰੋ, ਪਰੋ, ਪਰੋ। ਅੱਲਾ ਦੇ ਬੰਦੇ, ਨਹੀਂ, ਮੇਨ ਰੋਡ ਤੇ ਲੋਗੋਂ को बंद करो। ਜਨਾਬ, ਫਿੱਕਾ ਠਾਣਾ ਪਾਣ ਇਹ ਮੈਂ ਸਮਝੇ ਦਰਿਆ ਆਸਤਾ ਆਸਤਾ ਬੜੀ ਸਪੀਡ ਨਾਲ ਕੋਟ ਸੁਲਤਾਨ ਦੀ ਤਰ੍ਹਾਂ ਵਰਤਾ ਪਏ। ਇਹ ਕੋਟ ਸੁਲਤਾਨ ਦੀ ਤਰ੍ਹਾਂ ਦਰਿਆ ਵਰਤਾ ਪਏ। ਇਹ ਬਹੁਤ ਵੱਡੀ ਤਬਾਹੀ ਥੀ ਪਈ ਹੈ। ਇਹ ਕੋਟ ਸੁਲਤਾਨ ਦੀ ਤਬਾਹੀ ਨਹੀਂ, ਇਹ ਕੋਟ ਬਰਾਜ ਤੋਂ ਹਮਲਾ ਕਿੱਥੇ ਨਾ ਪਏ। ਮੈਂ ਸਮਝੋ ਇਹ ਕੋਟ ਤੇ ਹਮਲਾ ਕਿੱਥੇ ਪੈ ਦਰਿਆ ਦਾ। ਨਿਕਲ ਵੰਞੋ, ਚਲੋ ਖੜੋ, ਨਿਕਲ ਵੰਞੋ। ਤੱਕ ਮੈਂ ਰੱਖਣਾ, ਆਪਣਾ ਬੱਚੇ ਕੱਢ ਵੰਞੋ, ਭੱਜ ਵੰਞੋ, ਨਿਕਲ ਵੰਞੋ। ਨਿਕਲ ਵੰਞੋ, ਰੋਲ ਗਏ। ਭਾਈਜਾਨ, ਕੋਟ ਸੁਲਤਾਨ ਰੋਡ ਤੇ ਜੁੜ ਕੇ ਹੜਤਾਲ ਕਰਨੀ ਪੋਸੀ, ਮੈਂ ਕੁਝ ਨਹੀਂ ਬਣਦਾ। ਨਿਕਲੋ ਸਾਰੇ, ਖੁਦਾ ਵਾਸਤੇ ਸੁਲਤਾਨ ਵੰਞੋ, ਨਿਕਲ ਵੰਞੋ। ਬਚ ਕੇ ਘੰਟੇ ਦੇ ਅੰਦਰ ਤੋਂ ਬਣ ਵੰਞੋ, ਬਾਹਰ ਨਿਕਲ ਵੰਞੋ। ਜਾਂ ਕੋਟ ਸੁਲਤਾਨ ਦੇ ਕੇ ਧਰਨਾ ਲਿਓ, ਉੱਠੋ। ਏ ਨਿਕਲ ਜਲੋ, ਕਸ਼ੇਨ में बच गए, निकल जलो। ओ यार, जुलो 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 कुछ जुलो जुलो। ਯਾਰ, ਜੁਲੋ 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 ਜੁਲੋ, ਮੋਟਰਸਾਈਕਲ ਨਿਕਲੋ, ਜੁਲੋ ਕੋਟ ਸੁਲਤਾਨ ਸਾਰੇ। ए आवाम, सारे निकल आओ, नहीं थाना खड़ा, निकल।